ཁ་དོག་ཞིག་ག་དོ་ཞལ་ལག་པོ་ག་ཚོད་ཤོས་མ་ཁྲིག་ཏུ་ཕན། Thank you so much, Doctor Lee. ཡང་དེ་རིང་ཞག་ནང་རིལ་ཏེ་ཚིག་གསུམ་བརྗོད་ལ། དེ་རིང་ངི་ཨི་ཀ་སྐྱོད་ཁན་ནི་སྐུ་མགྲོན་ཚང་མ་ཚོགས་གཙོ་ང་ཏང་ཨ་ཀེ་བ་ན་ཡོད་པོ་ཚང་མའི་སང་བི་ཇེ་པི་པྲེ་སི་ཌེན་ཊ་ནོག་ལེ། UT में उनको लामोला और डिस्ट्रिक्ट के प्रेसिडेंट रिंचेन डोलकर, ཏེ་ནེ་ཆོས་ཚོགས་ཚང་མའི་དབུ་སྐྱོང་བུ་མོ་བུ་མོའི་ཆོས་ཚོགས་ཚང་མའི་དབུ་སྐྱོང་ཚང་མ། ཏེ་ནེ་ཡང་ཨི་ཀ་བཞུགས་ཁན་ནི་ངའི་ཆེ་ཆུང་བུ་མོ་ལྷན་རྒྱས་ཨ་ཅེ་ནོ་བོ་ཚང་མ་ནང་དགེ་སློང་མ་བོ་ང་ཙ་པིག་ཞིག་མང་པོ་ཞིག་ཧི་ལིང་ཞིག་ཤོར་ཏེ་ར་ཏེ་བི་ཇ་སྟེ་ང་ལོབ་ཞིག་མེད་དེ་ཟུག་གི་ནང་ཞུ་ཅེས་སི། ད་ང་དེ་རིང་ཨི་ཀ་ཡི་བོད་ད་མཛད་པ་ང་མན་ཞུ་མ་ཐུབ། དེ་རིང་ང་ཡོངས་པིན། དག་ས་ང་ལ་ཞིག་པོ་དེ་ཉེ་རང་ཚང་མ་ཙ་པིག་ཞིག་ང་མ་ཧྥ་ས། དེ་རིང་ང་ཏང་ཨི་ཞག་པོ་ལེ་International Women's Day ཟེར་ཏེ་ང་ཏང་བུ་མོ་གུན་ནི་འཇིག་འཛམ་གླིང་གང་པོའི་ནང་བུ་མོ་གུན་ནི་ཞག་པོ་རྩི་ཡ་ནོག། ད་ཉེ་རང་ཚང་མ་ཐུགས་རྒྱུས་སུ་ནོག། ང་ཏང་ཚང་མ་བུ་མོ་འདུག། བུ་ཚ་མ་ཁོར་མོ་ཞིག་འདུག། དེ་ནང་ཡིན་ན་ཕྱག་ལས་མཛད་ཁན་བཞུགས་སྟེ་ཅེས་འདུག། ད་ཚང་མའི་སང་ཁག་ཅན་ནོག། དག་ས་ང་ཏང་ད་ལོའི་ང་ཏང་གོ་རྒྱན་པོ་ཁོ་རང་ནོག་ལེ། Choose for Challenge. དོན་དག་པོ་དེ་བོ་ནོག་ཇུ། ང་ཏང་ཅི་ཞིག་ཅོ་བ་མཛད་ན་རང་ནང་རང་ཁེ་ཏེ་ང་ཏང་ཡ་དང་མ་ནོག་ལེ། དེ་ག་ཟུག་ཤེས་ང་ཏང་དེ་བོ་ན་མཉམ་པོ་ལག་ལེ་ཟུག་གི་ཅི་ཟེར་ཆོག་པ་ད་ཅེ་ལེན་ཇི་ཅོ་ཅེས་པོ་ལེ། ང་ཏང་དེ་བོའི་སྐོར་ལ་ག་ཟུག་གི་ང་ཏང་མི་གུན་ལ་ཧ་གོ་བཅུག་སྟེ་ང་ཏང་ཅི་ཅོ་གོ་ཤེས་འདུག་དེ་ཚང་མའི་ཕི་ཡ་ང་ཏང་ཙ་པིག་ཞིག་ལས་འགུལ་ཧྲུལ་ཅེས་སི། དེ་མ་མཉམ་པོ་ཟེར་ར་ནོག་ལེ། ང་ཏང་ཚང་མ་ཨི་ཀུ་ཝལ་ཕིའུ་ཅར། ཚང་མ་བུ་ཚ་བུ་མོ་གུན་ན་ཁྱད་མེད་པ་སང་ཡོང་ཅེས་ཅན་ནི་དུས་སི་ན་ང་ཏང་ཚང་མ་ཟུག་གི་འདྲ་འདྲ་ན་མཉམ་པོ་ལས་ཅོ་ཅེས། མ་ཡ་ཕེས་མེད་པ། ཆེ་ཆུང་མེད་པ། བུ་ཚ་ནང་བུ་མོ་མེད་པ། དེ་བོ་ཅོ་ཅེས་སི་ང་ཏང་ཞག་ཞིག་སིས་ཏེ། ད་ལོ་གཞུང་ཅོ་ནོག་ཨི་ཟུག་གི་ང་ཏང་བུ་མོའི་ཨི་ཟུག་གི་ཨིན་ཊར་ནེ་ཤ་ནལ་ཝོ་མེན་སི་ཌེ་བོ་ཅོས་ཏེ་ལོ་110་ཆ་རེད། ད་རུང་བུ་མོ་གུན་ལ་སྐ་ལས་བར་དོ་ཅིག་ལུས་ཏེ་ནོག། ཨིན་ན་ང་ཏང་གཅིག་པོ་མ་ནོག། འཇིག་རྟེན་གང་མེད་ན་དེ་བོ་ཡོད་ཀྱག། ཨི་ཟུག་ཡུལ་གུན་ནི་ནང་མ་དར་རྒྱས་སོང་ཁན་ནི་ཡུལ་གུན་ནི་ནང་དག་ས་ཚུགས་པ་སྐ་ཕོར་ང་ཏང་དག་ས་མོལ་འདུག་པ་ལེ། ང་ཏང་སྤྱི་ཚོགས་སི་ནང་མན་པ་ཨི་ཟུག་གི་ནང་ད་ཅི་ཟེར་པོ་ལི་ཊི་ཀལ་ཨི་ཟུག་གི་ནང་བུ་མོ་གུན་ནི་ཕྱག་ལས་མཛད་དགོས་ཀ་རུ་ང་ཏང་ལས་ཧྲུལ་ཅེས་ང་ཏང་སྐ་ལས་བོར་དུ་གུན་སེལ་བཅུག་ཅེས་ལ་ཟུག་ཅོ་ཅེས་སི་ཕི་ཡ་བུ་མོ་བཞེངས་དགོས་ས་ནོག། ཨིན་ནའང་དེ་བོ་ཉེ་རང་ལ་ཐུགས་རྒྱུས་ཡོད་ཀྱག། དེ་རིང་ཚུགས་པ་ཨ་མེ་རི་ཀ་ཁོ་རང་ན་ཨི་ཟུག་ཨེཌ་ཝན་སི་ཀན་ཊི་རི་ཡོང་ལེ་བུ་མོ་པྲེ་སི་ཌེན་ཊ་ཅིག་མ་ནེ་མ་འོང་ཤིག། དེ་ཟུག་མ་ནེ་ཨི་ཟུག་ཞིག་ང་ཏང་ཀ་བི་ང་ཏང་འདྲ་འདྲ་ཆ་ཅེས་ཟེར་ཏེ་ང་ཏང་ཨི་ཟུག་ཞིག་མ་ནེ་མེད་ཀྱག། ཨིན་ནའང་ད་ང་ཏང་བུ་མོ་གུན་ནི་ཁག་ཨིན་ནོག་ལེ། ཁག་ཅིག་ཨིན་ནོག་ལེ། ཀ་བོ་ང་ཏང་ཟིམ་མེ་དར། ང་ཏང་ཟོག་སོང་ང་ཏང་ཅི་གོ་ཤེས་རག། ང་ཅི་ཅོ་གོ་ཤེས་རག། བུ་མོ་གུན་ནི་ང་ཏང་རང་ངོ་ནི་ལག་ལེན་མཛད་ཅེས་ཨིན། དེ་ན་མཉམ་པོ་ང་ཏང་ཕྱག་ལས་མཛད་ཅེས་པོ་ཁོ་རང་ཀ་ཟུག་གི་ང་ཏང་ཕྱག་ལས་ཤིག་མཛད་དེ་ཀ་བེ་ཇས་ཏེ་ང་ཏང་དེ་ཀ་ཅི་ཟེར་ཆོག་པ་རི་ཀོག་ནེ་ཤན་ཐོབ་ཅེས་ཤིག། ཀ་ཟུག་གི་ཕྱག་ལས་རྒྱལ་ལ་ཅོས་ཏེ་ལས་བཟང་པོ་ཞིག་ཅོ་མཛད་དེ་ཞབས་ཏོག་ཅིག་ཞུས་ཏེ་ཁང་པ་ཞིག་ན་ཡོད་ན་ཨ་མའི་ཚུལ་ལ་ཀ་ཟུག་ཕྱག་ལས་རྒྱལ་ལ་ཅོ་ལེ། ཨ་ཅེ་ནུ་མོའི་ཚུལ་ལ་ཀ་ཟུག་ཞིག་ཅོ་ལེ། ཡང་མནའ་མ་ཞིག་གི་ཚུལ་ལ་ཀ་ཟུག་གི་ལས་ཅོ། དེ་ན་མཉམ་པོ་དེ་ཟུག་ཞིག་ཕྱག་ལས་མཛད་ན་དེ་བེ་ཇས་ཏེ་ང་ཏང་ཅི་ཟེར་ཆོག་པ་རི་ཀོག་ནེ་ཤན་ཐོབ་བ་ནོག། དེ་བ་ང་ཏང་ཞུ་བ་ནོག། ཅི་ཟེར་ར་ནོག་ལེ། ཨ་ཆ། དེ་བ་ན་མཉམ་པོ་དེ་བེ་མ་ཚད་པའི་ང་ཏང་ལག་ལེན་ཅོ་ཅེས་པོ་མ་ཚད་ཚེ་ལས་པོ་ཁོ་རང་ཀ་ཟུག་ཞིག་ཅོ། ང་ཏང་བསམ་བློའི་ནང་འགྱུར་བ་ཁྱོང་དགོས་ས་ནོག། ད་ང་ཏང་བུ་མོ་ཟེར་ནོག། ཧེ་ཁྲེལ་པ་ཧེ་དེ་བོ་ང་ཏང་མ་ཅོ་ཨ་བོ་མ་ཅོ་དེ་བོ་མི་མོལ་ཅེས། ང་ཏང་ཧ་གོ་དགོས་ས་ནོག། ཀ་བོ་ཟེར་ཅེས་ནོག། ཀ་བོ་མི་ཟེར་ཅེས་ནོག། དེ་བུ་མོ་ལ་ཧ་གོ་སལ་ཅེས་ནོག། ང་ཏང་ཨ་ཟུག་ཞིག་ཅོ་ཅེས། ད་ངས་ང་རང་བསམ་པའི་ནང་ཚང་མའི་སང་ང་ལ་དེ་བོ་ཁག་ཅན་གྱི་ཚོར་ར་རག་ལེ། དག་ས་ མ་ནེ་སྤྱི་ཚོགས་ཤིག་ན་ཡིན་ནང་ང་ཏང་རང་ཅི་ཟེར་ཆོག་པ་ལེ་ཨི་ཟུག་གི་ན་ཅི་པོ་ལི་ཊིག་སི་ན་ཡིན་ནང་ལེ་ཡོང་སྒོའི་ཚུལ་ལ་ཡིན་ནང་ལེ་ཅི་ཞིག་ཡོད་ནང་ཅི་བོ་ཚང་མའི་ནང་བུ་མོ་ནི་ཁག་མ་ཆེན་མོ་ནོག་ལེ། བུ་མོ་བོ་ཁོ་རང་ཨི་ཟུག་ཁག་ཆེན་མོ་ཞིག་ཡིན་ནོག་ལེ། ཨ་མ་ཡིན་ནོག་ལེ་ཨ་མ། དེ་རིང་ང་ཏང་མི་ལུས་རིན་པོ་ཆེ་ཐུག་ཁན་ནི་ཕྲུ་གུ་ཚང་མ་ཨ་མའི་གྲོད་པའི་ནང་འདུག་སྟེ་བིང་ང་ནོག། ད་ཐུགས་བསམ་ས་ལ་མཛད་ལེ་བུ་མོ་ནི་རོལ་པོ་དེ་ཟུག་ང་ཅན་ཅིག་ནོག། བུ་མོ་ནི་ཆག་ཁོ་རང་ཁག་པོ་ལེ། དེ་ཨ་མ་བོ་ནི་ཕྲུ་གུ་གྲོད་པའི་ནང་ཟླ་དགུ་བོ་ཕྲུ་གུ་ཁོ་ཕྲུ་གུ་བོ་ཁུར་ཏེ་འདུག་ག་ནོག། ང་ཏང་ཐུགས་བསམ་ས་ལ་ནོག་ལེ། ཕྲུ་གུ་ལ་སྲ་སྐྱོང་ཅོ་ཅེས་པོ་སྐྱེས་སི་སྟིང་ནེ་ཏང་སྲ་སྐྱོང་ཅོ་ཅེས་ཡིན། སྟབས་ཐོག་ཅོ་ཅེས། ཀ་བ་ང་ཏང་གྲུ་མིང་ཞུ་བ་ནོག། དེ་བོ་གཅིག་པོ་མ་ནོག་ལེ། ད་དག་ས་སའེན་སི་དེ་དེ་བོ་ཚང་མ་ལྟས་ཏེ་ནོག་ལེ། ཀ་ཨ་མ་བོ་བཟང་པོ་ཞིག་ཡོད། སེམས་ལག་མོ་ཞིག་ཡོད། ལས་རྒྱལ་ལ་ཅོ་ལེ། ལྟ་བཟོ་བསམ་བཟོ་ཚང་མའི་ནང་མ་རྒྱལ་ལ་ཡོད་ཁན་ཚང་མ་ཕྲུ་གུ་བང་དེ་ན་ཙོགས་རྒྱལ་ལ་ཡོང་བ་ཅན། ཐུགས་བསམ་ས་ལ་མཛད་ཉེ་རང་ང་ཏང་དེ་ཟུག་ཁག་ཅན་ཞིག་ནོག་བུ་མོ་བོ་ནི། བུ་མོ་བོ་ནི་ལེ་དེ་ན་བོ་སོང་སྟེ་ཨེ་སེ་ཨ་མ། དང་པོ་ད་ཉེ་རང་གྲོད་པའི་ནང་ནེ་ཉེ་རང་སྐྱེ་ཟ་ནེ་སྐྱེ་ཅེས་སི་དུས་ཤོད་ན་བུ་ཕྲུ་གུ་ཆགས་པ་ནེ་ཕར་ལ་ཐུགས་བསམ་སལ་དགོས་ས་ནོག། ང་ཏང་མ་ཧོལ་བོར་བདེ་མོ་ཞིག་ལུས་སོང་། ཅི་ཚང་མ་སྐབས་དེ་ལེ་མག་པ་བོ་ན་མཉམ་པོ་བདེ་མོ་ཅོས་ཏེ་ད་ལོག་གོ་ཅེས་ལེ། ང་ཏང་ཁམས་པའི་ནང་ང་ང་རང་མནའ་མ་ཁྱེར་ས་བའི་ནང་ཁོང་ནི་ཨ་བ་ཨ་མ་མག་པའི་ཨ་བ་ཨ་མ་ནང་བདེ་མོ་ཅོ་ཅེས་ལེ། གཉེན་དྲུང་པོ་ན་མཉམ་པོ་བདེ་མོ་ཅོ་ཅེས་ལེ། བསམ་བཟོ་ཅོ་བཟོ་ཅི་ཚང་མའི་ནང་ཅོ་ཚུལ་གུན་ན་རྒྱལ་ལ་ཡོང་ན་དེ་ནི་ཉེ་རང་བོ་ནི་སེམས་མང་སྐྱིད་པོ་ཡོང་ལེ། དོན་ཏང་རྒྱལ་མོ་དོན་ཅེས་མག་པའང་ཤེས་སོང་སམ། ཡང་ཁག་ཅན་ཅིག་ཅིག་ང་དེ་བོ་ཚོར་རག་ལེ། བུ་ཚ་བོ་ནི་ནམ་ཚུགས་པ་བུ་མོ་རང་མཉམ་པོ་ཆག་ལེས་མི་འདུག་ཨི་བོ་མ་ནི་ཀ་མ་ནང་ཐར་པོ་ལུས་ཤེས་སིན་མ་ནོག། ང་ཏང་མི་ལུས་རིན་པོ་ཆེ་ཐོབ་ཏེ་ནོག། བུ་ཚ་ནང་བུ་མོ་ནང་ཅང་ཁྱད་མེད་ཀྱག་ཡོད་མ་ནེ་མེད་ཀྱག་ལེ། ང་ཏང་བསམ་བློའི་ནང་ཅན་ཡོད་སོང་། དག་པོ་དེ་བོ་ནོག་ང་ཏང་ནང་བུ་མོ་གི་ནང་ང་ཏང་ཁག་ཡིན་ནོག་ལེ། སྟན་ཏེ་བཏང་ཅེས་ཅེ་ལེན་ཇི་ཅོ་ཅེས་ལེ། ང་ཨི་བོ་ཅོ་ཉན་ཅེས་རག། ངས་ཀ་ཟུག་ལས་འགུལ་ཞིག་ཧྲུལ་ཡིན། ཀ་ཁང་པ་བའི་ནང་ཉེ་རང་ཆག་ལེས་མཛད་མཛད་ལོ་ཁག་ཅིག་ཡོད་འགྲོ་ལེ། ཕྲུ་གུ་ཞིག་བཞུགས་ཤིག་ཁྱིམ་མི་ཞིག་ཡོད་ཅིག་དེ་བོ་ན་མཉམ་པོ་བདེ་མོ་ཅོས་ཏེ་བཞུགས་ན་ཉེ་རང་ཅི་ཟེར་ཆོག་པ་རི་ཀོག་ནེ་ཤན་ཉེ་རང་ཟེར་ར་ནོག་ལེ། ཨི་བོ་ཧོ་ད་ང་ཏང་མནའ་མ་བོ་ཅི་རྒྱལ་ལེགས་འདུག་ལེ། ཚང་མ་མཉམ་པོ་མཐུན་འབྲེལ་བདེ་མོ་འདུག་ལེ། ཁང་པའི་ནང་ང་ཆག་ལེས་རྒྱལ་ལ་ཅོ་རུག་ལེ། ཡོང་སྒོ་སྤེལ་ཉན་འདུག་ལེ། མེད་ཁ་མེད་ཡོན་ཏན་ང་ཅན་ཌིག་རི་ཁུར་ཅེས་ཁག་ཅན་མ་ནོག། ཐོབ་ཡོན་ཏན་སིལ་ཅེས་མ་ཁག་ཅན་ཡིན་ནོག། མ་གར་ཡིན་ནང་མ་ནང་མ་སིལ་ཁན་གུན་ནང་མ་མང་པོ་ཅ་ལག་ཅོ་ཉན་ན་ནོག། དག་ས་ང་ཏང་ཚང་མ་ཞིང་ལས་སི་ནང་བཞུགས་ས་ནོག་ལེ། ཚོད་མ་བཏབ་ཉན་ན་ནོག་ལེ། ང་ཏང་ཁ་ཟས་ཁྱོང་ཉན་ན་ནོག་ལེ། ཅི་ས་ཐོག་ནེ་བུ་མོའི་ནང་ཅང་མི་རུག་ལེ། བལ་ཁལ་ཉན་ན་ནོག། ཐག་ཉན་ན་ནོག་ལེ། ལ་ཅེས་ལ་ཉན་ན་ནོག་ལེ། ཅི་མི་ཅོ་ལེ། ཀ་ཟུག་ཤི་ཡོད་ནང་ནེ། མདང་དེ་རིང་ཡ་ད་དུས་སུ་སོང་ཏེ་ང་ཏང་ཁ་ཟས་ཡོད་ན་ཅུ་ལི་ཀུ་ཤུ་གུན་ཁོ་རང་ང་ཏང་ལག་ལེན་ཅོ་ཉན་ཏེ་ང་ཏང་ཅི་ཏོང་ཞིག་ག་ཡོང་སྒོ་སྤེལ་ཉན་ན་ནོག། ད་དག་ས་ཨ་མ་ཚང་མ་རང་རོགས་ཚོགས་པའི་ནང་ཚང་མ་འཛོམས་ཏེ་ཀ་ཟུག་ཅོ་རུག་ལེ། ཅི་ས་ཐོག་ཏེ་ཀ་ལིན་ཐག་འདུག་ལེ། སྣམ་བུ་ཅོ་རུག་ལེ། མི་འདྲ་མི་འདྲ་བཙོང་འདུག་ལེ། དེ་ཚང་མ་ཨ་སི་ལི་ལས་པོ་ནོག་ལེ། དེ་ནེ་ང་ཏང་ཞིང་ལས་ཟ་ད་ནོག་ལེ། ངའི་ཁག་ཅན་དེ་བོ་ཚོར་ར་རག་ལེ། ང་ཏང་དག་ས་ཟེར་པ་ཡོན་ཏན་སི་ནང་ཟུག་པ་ཕྲུ་གུ་སྐུལ་ལ་བཀལ་ཏེ་ནང་ལེ། ས་ཀྱ་དི་ཀ་མ་ནེ་ངེ་རང་ངོ་ནེ་ཁྲིད་དེ་འགྲུལ་ལ་ཟ་བ་རུ་ང་ཏང་ཚང་མས། དེ་ནེ་ང་ཏང་བ་ལང་ཧྲ་ལ་ནོག་ལེ། དེ་ནེ་ང་ཏང་ཨེ་ཟུག་ནང་མཉམ་པོ་ཅི་ས་ཞིང་པ་ནང་མཉམ་པོ་དུད་འགྲོ་མཉམ་པོ་ཧྲལ་ཏེ་མ་ནེ་ཅང་ཨེ་ཟུག་མེད་ཀྱག། ཅི་ཟེར་ན་དེ་ཀ་ནེ་ང་ཏང་འོ་མ་ཡོང་བ་ནོག་ལེ། ལྕགས་ཡོང་བ་ནོག་ལེ། ལུད་ཅོ་བ་ནོག་ལེ། ནང་དེ་ནེ་ཊེག་ནོ་ལོ་ཇི་དུ་བར་གྱི་ལེ་དག་ས་ཅི་ཚང་མ་མི་རུ་བ་ལེ། ལུད་ཀུན་ན་ང་ཏང་དག་ས་ཨེ་ཟུག་གི་མི་འདྲ་མི་འདྲ་ལུད་ཅོ་ཅེས་སང་ལ་བ་ནོག་ལེ། ཚོད་མ་བཏབ་ཅེས་སང་ལ་ན་མི་ན་ཚང་ང་ཏང་ལག་ལེན་པོ་ཅོ་ན་མི་ཅོ་མི་ཉན་ཅེས་ཤིག་མ་ནེ་མི་བུ་མོ་ཀུན་ན། དེ་ན་ཨེ་ཇ་སྟེ་ངས་བསམ་མ་རག་ལེ། ང་ཏང་བུ་མོ་ཀུན་མ་ཁག་ཅན་ཨིན་ནོག་ལེ། བུ་ཚ་ཨི་སུ་ན་ཧི་བུ་ཚ་ཀ་ཟུག་ཞིག་བུ་ཚ་ཁག་ཅན་ཨིན། བུ་མོ་དེ་སང་ཁག་ཆེ་ཞིག་ནོག། ཅི་ཟེར་ན་ཉེ་རང་ངོ་ནི་ཕྲུ་གུ་ཀུན་ལ་ལག་ལེན་ཅོ་ནོག། ཕྲུ་གུ་ཀུན་ལ་སྲ་སྐྱོང་བཏང་ནོག། ཟ་ཅེས་སལ་ནོག། པང་ཨ་ཀ་བོར་ཏེ་ཁོང་ང་སློབ་བཟང་པོ་ལབ་བ་ནོག། ཕྲུ་གུ་ནི་ཕྲུ་གུ་སྐྱེས་པ་ནེ་ཕར་ལ་ང་ཏང་ལབ་ཅེས་བྱུང་བ་ནོག། ཕྲུ་གུ་ཆེ་ཆེ་ཆ་ན་མང་ང་མང་ང་ལབ་དགོས་ས་ནོག། ཁག་ཅན་དེ་བོ་འདུག་ལེ། ཕྱག་ལས་ནང་མཉམ་པོ་ཕྲུ་གུ་སྲ་སྐྱོང་བཏང་ཅེས་པོ་རང་ཚང་མའི་སང་ཁག་ཅན་དང་དེ་ནི་ཡང་ཀ་མི་དེ་བོ་འདུག། ཨ་བ་ཨ་མ་གུན་ལ་མ་ནེ་ཧ་ལམ་ཕྱི་གླིང་སི་ནང་ཕྲུ་གུ་ལ་ལྟ་རྟོག་ཅུང་ཡང་ཕྲུ་གུ་ལུ་ཀ་འདི་ཀ་བོར་འདུག་ལེ། མདང་དེ་རིང་ཡང་ཁང་པའི་ནང་ཇོའིན་ཕེ་མི་ལི་ཚང་མ་ཨ་བི་མེ་མེ་བོར་ཅེས་སི་ཁྲིམས་ཤིག་ཡང་མ་ཡོད་དེ་བང་ཞིག་སྟེ་ཆ་འདུག། དེ་བོ་མེད་ཅེས་པའི་ཞག་སྟེ་ཨ་བི་མེ་མེ་མ་མཐོང་ཨང་ཕྲུ་གུ་འདུག་སེ་ནོག་ལེ། ཨ་བ་ཨ་མ་འོན་ཇ་ཝན་སོང་ལེ། ལག་མོ་སོང་བདེ་མོ་སོང་ཇ་ཝན་ནང་ཚང་མ་རྒྱལ་ལ་འོང་། མ་གར་རྒད་པོ་ཆ་ན་ཨ་ཡེ་ཨ་བི་ཐུ་ཕང་འདུག་པ་ཨི་ཨ་བི་མ་ནེ་ཁམས་ལོག་ཅེས་འདུག་མེ་མེ་ཁམས་ལོག་ཅེས་ཤིག་འདུག། དེ་བོ་མ་སྐྱོ་མོ་ཅ་ལག་ཅིག་མཐོང་འདུག། ང་དག་ས་རྒད་པོ་རྒད་མོ་གུན་ལ་ལྟ་རྟོག་མི་ཅོ་ཅེས། མ་སྐྱོ་ལོ་སྐྱོ་མོ་ནི། འོ་དེ་ཚང་མའི་ནང་ཅེན་ཇ་ཁྱོང་ང་མཛད་ན་དེ་ན་འགྱུར་བ་ཁྱོང་ང་མཛད་ཉན་ན་བསམ་བློ་གུན་བདེ་མོ་ཅོས་ཏེ་བོར་ར་མཛད་ན་ངས་དེ་མ་ཧྲན་ཏེ་ཁག་ཅན་ངས་བུ་མོ་ལ་དེ་ན་ཞུན་ཚང་བ་རག་ལེ། ཕྲུ་གུ་ལ་སྲལ་སྐྱོང་པོ་མ་ནེ་བདེ་མོ་སལ། ཨ་མའི་པང་ཀ་ནེ་སྟིང་པོ་ནེ་ཁམས་པ་སྲལ་སྐྱོང་པོ་བདེ་མོ་སལ་ན་ཁྱིམ་ས་ཞིག་ཟེར་ནང་ལེ་ཕྲུ་གུ་ཟ་ཅེས་པོ་ཀ་ཟུག་ཟ་རུག་ལེ། ཨིན་ཁན་ཅི་ཟ་རུག་མན་ཁན་ཅི་ཟ་རུག་བ་ཟར་ནེ་ཉོས་ཏེ་ཟ་མི་རུག་ག་ལེ། དེ་ཟུག་སྟོབས་མེད་ཁན་ཅི་ཟ་ཅེས་ནོག་ཁ་ཞིམ་པོ་ཚོར་ར་ནོག་ཕྲུ་གུ་ནང་ཨ་དར་ཙོག་པོ་ནི། ཡང་ཅིག་ཅིག་ངས་བསམ་མ་རག་ལེ། དག་ས་ཨ་བ་ཨ་མ་ཚང་མའི་ཅན་དྲན་ནང་མོ་བཱའིལ་ནང་སོང་། ཕྲུ་གུ་ལ་ཅབ་ཁོ་རང་ལ་ཕྱག་ལས་སྦྱོང་བ་ནང་ཕྲུ་གུ་བ་མོ་བཱའིལ་ས་ཏེ་ཀར་ཊུན་སྟོན་ཟེར་འདུག། དེ་བེ་ཇ་སྟེ་ཨི་ཟུག་གོ་ཕྲུ་གུ་ནི་སོག་པོ་ཆ་ནོག། ཁོ་རང་ཅིག་པའི་ཕྲུ་གུ་ནི་ལོབས་མན་པ་ཁོང་ནི་དི་མག་གི་ཀ་ཨ་སར་ཆ། ཕྲུ་གུ་ལ་དེ་བོ་ཀ་ལ་མཛད་ཅེས་པོ་ཐུགས་བསམ་ས་ལ་མཛད་ཅིག། ཚང་མའང་མོ་བཱའིལ་ཁུར་ཅེས་སི་དུས་ཤིག་ཡོང་ང་ནོག་ཕྲུ་གུ་ལ་ཁ་སྐར་ལེ། ཉེ་རང་ངོ་སྡོ་མ་འོ་ས་མཛད་ད་དོ་ལུང་བོར་ཟེར་འོ་སོང་ཁ་བར་ཅིག་ནེ་ཉན་འོ་ས་ནོག་ལེ། ཕྲུ་གུ་ལ་དེ་གུན་ཅོ་མི་ཆུག་ཅེས། མན་ཁན། དེ་བེ་ཇ་སྟེ་ངས་བསམ་མ་ནག་ལེ་ཨ་མའི་ཁག་པོ་ཚང་མའི་སང་མ་ཨ་བ་ཕི་ལོག་ག་ཕྱག་ལས་ལ་མང་ཆེ་ཤོས། ཡ་དང་དེ་ནེ་ཨ་ད་བུ་མོ་ཚང་མ་མ་རྒྱལ་ལ་ཡོན་ཏན་སྐྱོད་དེ་ནོག་ཕྱག་ལས་ལ་སྐྱོད་ད་ནོག། ད་དེ་བོ་བཞག་སྟེ་ལེ་ནང་སྟག་མཛད་ད་མཛད། ཕྲུ་གུ་ལུ་ཀན་ཅིག་ཡིན་ནང་ཚོས་ཀ་ནེ་བུ་མོ་ཞིག་ཁྱོང་བ་ཟིན། ཀ་བའི་ཕྲུ་གུ་ལྟ་རྟོག་བདེ་མོ་ཅོས་ལམ་བདེ་མོ་སྟན། ཕྲུ་གུ་ཆུང་ངུན་ཅིག་ལུ་བ་ཁྱོང་འདུག་ལེ། ཕྲུ་གུའི་ཕྲུ་གུ་ཅི་ལབ་ཡིན། ཁོ་ཁོ་རང་ང་ལུ་གོ་བྱུང་བ་ནོག། ཐུགས་བསམ་ས་ལ་མཛད་ཅིག་དེ་བོ། དེ་བོ་ཁག་ཅན། ཅིག་གཉིས་པ་བོ་ཟེར་ར་ལེ་ཨི་ཟུག་གལ་སྲིད་ཀ་ཉེ་ན་ཕྲུ་གུ་ལ་སྲལ་སྐྱོང་བདེ་མོ་ས་ལ་མཛད་ན། ཐོ་རེ་ཟུག་པོ་ལེ་ང་ཏང་ཁང་པའི་ནང་ཀ་ཟུག་གི་འདུག་ཅེན། ཨ་བི་མེ་མེ་ཡ་ཀ་ཟུག་གི་གུས་པ་ཅོ་ཅེན། ཨ་བ་ཨ་མའི་ཞལ་ཏ་ཉན་འདུག་ག་མི་འདུག། དེ་བ་ན་མཉམ་པོ་ཕྲུ་གུ་ལ་ཨ་བ་ཨ་མ་འོ་ནི་དེ་བང་སྟན་ཏེ་སལ་གོ་ས་ནོག་ལེ། ང་ཡོང་གོ་ཙམ་ཞིག་འདུག། ང་ཏང་ཙམ་ཞིག་སྐྱག་ཉན་ན་ནོག་ལེ། མི་གོ་སི་ཅ་ལག་སལ་ལ་མ་མཛད་ཅིག། སྐྱག་ལ་ང་སལ་ལ་མ་མཛད་ཅིག་ཅི་ཡ་ཞུ་ན་ལེ། ཐད་པ་རན་པ་ཉོས་ཏེ་ཁྱོང་འདུག་ལེ། པ་ད་ང་ཏང་ཅོ་ཅོ་ནང་དེ་ཁི་ལོ་ན་མང་པོ་ཁྱོངས་པ་སང་ལེ། ཕྲུ་གུ་ལ་ཕན་ཐོགས་མ་ནེ་མེད་ཀྱག། དེ་སང་ཨ་ཁ་ཉེ་རང་སྐ་ཏང་ཀ་ཚང་པ་སྟ་ན་ཁྱེར་ར་མཛད། ཕྲུ་གུ་ལ་དེ་ན་སང་ནོག་ཨ་མའི་རྩ་ལན་ཀ་ཟུག་འཐེན་འདུག། ཤ་གུ་ཀ་ཟུག་ཅོ་རུག། ཆུ་ཀ་ཟུག་བཏང་འདུག། ཀ་ཙམ་དུ་ཤི་ཡ་བཏང་ན་དེ་ཚུགས་དེ་ཚང་མ་ཡོན་ཏན་ཡིན་ནོག། ཚང་མའི་སང་ཡོན་ཏན། ཁང་པའི་ནང་བུ་མོ་ཞིག་ཡོད་ན་ལེ་བུ་མོ་ལ་ལབ་ཅེས་ལེ། ཁལ་བལ་ཀ་ཟུག་ཁལ་ཅེན། བལ་ཀ་ཟུག་སལ་ཅེན། ཀ་ཟུག་གི་ང་ཏང་དེ་གུན་ལ་ཕྲུ་གུ་ཀ་ཟུག་ཅོ་ཅེན། ཆུད་ཀ་ཟུག་བཏང་ཅེན། མཉམ་པོ་མཉམ་པོ་དེ་བ་ནང་སྤེལ་ཏེ་ལ་ཅེས་ཀ་ཟུག་ལ་ཅེན། ཁང་པའི་ནང་ང་ཏང་ཅོ་ཉན་ན་ནོག། བ་ཟར་ནེ་ཉོ་གོས་མེད་ཀྱག། གུ་རི་ཅ་ལག་ང་ཏང་རང་ཅོ་ཉན་ནོག། བལ་ཡོད་དེ་ནོག་ང་ཏང་རག་ས། མ་ནེ་ཅ་ལག་མང་པོ་འདུག་ལེ། མ་ནེ་ཟེར་ཏེ་བི་ཚར་ཅེས། ང་ཏང་ཅོ་ཉན་ཅེས་ནོག། ལོབ་བཟང་པོ་ལབ་ཅེས། ཐོ་རེ་མི་མ་རྒྱལ་ལ་ཞིག་གྱུར་ར་ནོག། ཐོ་རེ་བུ་མོ་ཞིག་ན་ཨ་མ་རྒྱལ་ལ་གྱུར་ར་ནོག། དེ་ནེ་ཕྲུ་གུ་ལ་སྐུལ་ལ་སལ་ཟ་ནེ་སློབ་གྲྭ་སལ་ཟ་ནེ་ཡ་པེས་མ་ནེ་མེད་ཁན་བུ་ཚ་ནང་བུ་མོའི་ནང་། བུ་ཚ་ནང་བུ་མོ་ལས་ཀ་ཟུག་ཡོད་ནང་ཙོགས་ཅོ་ཅུག་ཅེས། དེ་བོ་ཁྱོད་རང་བུ་མོ་རོ་ཨ་ཀ་འདུག་ཟེར་མི་ཟེར་ཅེས། བུ་ཚ་ཡོད་ན་མ་ང་དོན་ཏང་མང་སྐྱིད་པེ་མ་ང་ཁྱོད་རང་བུ་ཚ་ནང་ཅང་མི་སྟོན་ཟེར་ནོག། དེ་བོ་མ་ནེ་ག་ལ་ཐེ་མ་འཕྲོ་བརླག་ཟེར་མ་ནེ་མན་ཁན་སོང་སྟེ་ནོག། ཅི་ཟེར་ན་བུ་ཚ་ནང་བུ་མོ་གཉིས་ཀ་དེ་བོ་ང་ཏང་ཚང་མ་ཧ་གོ་ཅུག་ག་མཛད་ན། བུ་ཚའང་ཤེས་ས་ནོག་ལེ། ང་ཨ་མའི་ཨི་ཙམ་ཞིག་མོལ་ལ་ནོག། ཨ་མ་ཨེ་ང་ཏང་སྤེ་ཞིག་ཡིན་ནོག། ཨ་བའང་སྤེ་ཡིན་ནོག་ལེ་ཁང་པའི་ནང་། ཨ་བ་ཞིག་སིག་རེཊ་དོན་ན་སྐྲེམ་དོན་ན་ཕྲུ་གུ་ནང་ལོབས་ས་ནོག། ཨོ་ཨ་བའང་དོན་འདུག། ཨ་མའང་དོན་འདུག། ང་ཅི་མི་འཐུང་སོག་པོ་མན་ཀྱག་བསམ་མ་ནོག་ལེ། དེ་ཅ་ལག་གུན་མ་ནེ་ཅོ་བ་མཛད་དོག་ཤེས་མ་ནོག་ཕྲུ་གུ་ནི་དོན་ལ། ཨི་བོ་སྤེ་ཞིག་ནོག་ལེ། ཨ་བའི་ཅོ་ན་ཕྲུ་གུ་ལོབས་ས་ཆ་ནོག། ཨ་བ་སིག་རེཊ་དོན་ཁན་ཅོ་ན་ཕྲུ་གུ་ལོབས་ཏེ་ན་ཆ། དེ་བི་ཞག་སྟེ་ལེ་ཚང་མའི་སང་ཁག་ལ་ང་ཏང་བུ་མོ་ཚང་མ་དེ་ཁག་ཅིག་གི་འདུག་ལེ། ཐོ་རེ་ཉེ་རང་ངོ་ནེ་བུ་མོ་བཞུགས་ཏེ་ཡོད་ནང་ལེ། དག་ས་ཇ་ཝན་བུ་མོ་ཡིན་ན་མང་པོ་བཞུགས་ཏེ་འདུག། ཐུགས་བསམ་ས་ལ་མཛད་གོས་ས་ནོག། དེ་བོ་ཅིག། ཏེ་ནེ་བུ་མོ་ཆེ་ཡ་ལྡ་ན་ན་བུ་མོ་ཕྲུ་གུ་ནི་ད་མནའ་མ་ཆ་ཅེས་སི་དུས་ཤིག་ལེབ་བ་ནོག། ཏེ་གུན་ལ་ལབ་ཅེས་ལ་རྒྱལ་ལ་ཅོས་ཏེ་ལོག་ཡོན་ཏན་ནང་སིལ་ཅུག་ག་མཛད། ཨིན་ནའང་ཁང་པའི་ནང་བཞག་ག་བཞག་གི་ཕྱག་ལས་པོ་ཁོང་ང་སྟན་ཏེ་བོར་ར་མཛད། ཡོང་སྒོ་སྟུན་ཏེ་པེ་ནེ་སྐྱག་ཅེས་སི་ལབ་ཅོ་མཛད། ཡ་འགྲིག་པ་ཡ་ཁྱོད་རང་འདི་ནེ་ཡ་རུ་བ་ཟར་ལ་སོང་སྟེ་ཨི་བོ་ཟོ་ཟེར་ཏེ། ཏེ་ཚང་མ་ག་ལ་ཚོང་ཏེ་ཨིན་ཏེ་ཟུག་ས་མ་རག། ཏེ་བོ་ང་རང་ང་མཐོང་ངོམ་ས་མ་རྩོག་པོ་མཐོང་དུག། དག་ས་ཕྲུ་གུ་ལ་ལོབ་རྩོག་པོ་སོང་ཁན་བོ་ཚང་མ་པེ་ནེ་སྐུ་དྲིན་ལ་ནོག། པེ་ནེ་མི་མ་ནེ་ཅོ་ཉན་ན་མ་ནོག། ལམ་སྟན་རྒྱལ་ལ་སལ་ཅིག། ཚང་མའི་ནང་ནེ་བུ་མོའི་ནང་ཁག་ཅན། ཏེ་ན་བོ་ཆ་ན་ང་ཏང་ཨི་དག་ས་ཨི་སྐལ་ལས་བར་དོ་ཁྱད་ཅོ་ཅེས་པོ་ཉུང་ང་སྐྱོད་ཅེས་ཨིན། པད་མེད་ཁན་ཆ་མ་ནོག། འཇིག་རྟེན་ལ་ཨི་སྐལ་ལས་བར་དོ་ཡོང་དུག་ཅེས་ཨིན་མ་དུས་ནེ་རེ། ཏེ་ནེ་ཡང་ཁག་ཅན་ཅིག་ཅིག། བུ་མོ་གུན་ལ་དག་ས་ང་ཏང་ཉེ་རང་ཁྲོ་ལེ་མིན་ད་མ་བུ་ཚ་བོ་ནེ་དུན་ལ་བཞུགས་གོ་ཤེས་དུག་ལེ། བུ་མོ་ལྡན་ཟ་ནེ་ད་ང་ཏང་ལྡ་ལེ་ཀ་ཨི་ཟུག་ཆ་ནོག་ལེ། ཏེ་དུས་གུན་ལ་ཀ་ཟུག་གི་ཅ་ལག་ཅོ་ཅེན། ཏེ་གུན་ལ་ཡོན་ཏན་སལ་ཅེས་ཨེ་ཌོ་ལེ་སེནཊ་ཨེ་ཇུ་ཀེ་ཤན་ཞུ་ནོག་ལེ། བུ་མོ་བོ་ཨ་ཟུག་གི་ཆེན་མོ་གྱུར་ར་ནང་ད་མ་ནེ་འཇིགས་པ་ཡོང་ང་ནོག་ལེ། ཕྲུ་གུན་ལ་སྐུལ་ལ་བཀལ་ཏེ་སྟིང་ནེ་དུས་སི་ཀ་ཙམ་མི་ཀ་ཡོང་དུག། ཏེ་བོ་ཉེ་རང་ཚང་མས་གཟིགས་གོས་ས་ནོག། ཕྲུ་གུའི་སྐུལ་ལི་ལས་ཅོ་རུ་བ་མི་རུག། ཕྲུ་གུ་རོགས་ངན་པ་ཅན་འགྲུལ་ལ་མི་རུག་ག། སྒོར་ཏེ་ཡོང་ང་མི་རུག་ག། མཚན་ཕི་ས་མི་རུག་ག་ལེ། ཧ་སྐུལ་ནེ་བུད་པ་ནེ་ཨི་ཙམ་ཞིག་ག་ཉེ་རང་ཨི་འགྲུལ་ཏེ་ཆ་ན་ཙམ་ཞིག་ཡང་ལེབ་དུག། ཏེ་ཚང་མ་ཐིག་ཟུམ་སྟེ་བོར་ར་ཟ་ཕ་མ་གུན་ནི་ཁག་ཨིན། མ་ཁག་ཅན། འོ་ཏེ་བོ་མ་མཛད་ན་ཕྲུ་གུ་མན་ཚ་ཆ་ནོག། ཤེས་ས་མ་ནོག་ལེ། ད་རུང་ཚོས་མ་ཚོས་ས་ནོག། ཅན་དང་ཚོས། ན་ཞིམ་པོ་ཡོང་ང་མ་ནོག། ན་ཕན་པོ་ཡོང་ང་མ་ནོག། ཚོས་ས་ན་ཏེ་བ་ཟ་ནོག། ང་ཏང་ཏེ་བ་ཡས་ཏེ་བག་སྟོན་ཅོ་ཟ་ནི་ལོ་18ཏེ་སྟིང་ནེ་ང་ཏང་མནའ་མ་ཏང་ང་ནོག། མ་བུ་མོ་ཏེ་བ་ཚོ་ན་ཙིག་བསམ་པ་ཅན་ཞིག་ཡ་ནོག། ད་ཏེ་དུས་པེ་ནང་ལེ་ཕྲུ་གུ་ཆུང་ནང་བུ་མོ་ཆེན་མོ་ཡ་བུ་ཚ་ཆེན་མོ་ཆེ་དུས་པེ་ནང་ཏེ་ནང་ང་འགྱུར་བ་མང་པོ་ང་ནོག། ཁོང་སང་བ་ནོག་ལེ། ཕྲུ་གུ་ཞིག་ཁོ་རང་མཛའ་བོ་ཞིག་ཉམ་པོ་སོང་སྟེ་སྐྱིད་པོ་ཅོས་པ་ང་ཏང་དེ་རིང་པིག་ནིག་ག་ཆེན་ཟེར་ཏེ་མན་ཁན་ལེ་ཅོས་ཏེ་ཡོང་ང་ནོག། ཏེ་ན་ཙོགས་ལ་བུ་མོ་གུན་ལའང་ཆ་ནོག། འཇིགས་པ་ང་ནོག། ཏེ་དུས་པེ་ཀ་མ་སྤེ་ར་ཆེན་མོ་མང་པོ་ཆ་ཉན་ན་ནོག། ཏེ་ཚུགས་པ་ཏེ་ལབ་ཞ་ཏང་ཅེས་པོ་ཕ་མའི་ཁག་ཨིན། ཕ་མའི་ཁག་ཨིན། ཏེ་སྟིང་ནེ་སྐུལ་ལ་ཆ་ན་ཏེ་ནེ་སློབ་དཔོན་གུན་ནི་ཁག་ཨིན་ནོག། ཀ་ཟུག་གི་ཨི་ཕྲུ་གུན་ལ་སློབ་དཔོན་པོ་ཨི་ཙམ་ཞིག་ང་ཅན་ཅིག་ཨིན་ནོག། ང་ཏང་འཇིག་རྟེན་ལ་ཕ་མའི་སྟིང་ནེ་སློབ་གྲྭ་སྐྱོད་ཚ་ཏེ་རུ་ང་ཏང་ལབ་ཁན་རྒྱལ་ལ་ཞིག་སློབ་དཔོན་རྒྱལ་ལ་ཞིག་ཡོད་ན་ཕྲུ་གུ་ལྟ་ནོག་ལེ། ཨི་ཕྲུ་གུ་བོ་སྐུལ་ལ་བདེ་མོ་ཀ་ལཱས་བོའི་ནང་ལས་ཅོ་མི་རུག། ཁོ་བདེ་མོ་ཅོས་ཏེ་ཅི་ཏུ་ཡ་ཚིག་པ་ཧྲ་ག་འདུག་འདུག་ནོར་ལེན་འདུག་འདུག། ཏེ་ཚང་མ་སྟབས་སྟོག་ཟ་ཅེས་པོ་ང་ཏང་སློབ་དཔོན་གུན་ནི་ཕྱག་ལས་ཨིན། སྐུལ་ལི་དུས་ལ་ཏེ་ནེ་ཨ་བ་ན་ཨ་མ་དང་ཏེ་པེ་རེནཊ་ནང་ཊི་ཅར་རི་མི་ཊིང་ཡོང་ང་ནོག་ལེ། ཡོང་ཟ་ནི་འོ་ཏེ་ཚང་མ་ཊི་ཅར་གུན་ཡང་མཱས་ཊར་གུན་ཡང་ཨ་ཟུག་གི་སློབ་དཔོན་གུན་ཡང་ངོ་ལོག་ས་ནོག། ཕ་མ་གུན་ལ་ལེ་ཉེ་རང་ཕྲུ་གུ་བོའི་ཨི་ཟུག་ཤིག་སིལ་འདུག་ག་མི་འདུག་ག། ཏེ་ཟ་ནི་སྤེ་ར་ས་བ་ཉེ་རང་དྲི་བ་ས་ལོག་ས་ནོག། ངའི་ཕྲུ་གུ་བོ་ཀ་ཤི་འདུག། བདེ་མ་འདུག་ག་ལེ། ལོབས་རྣམ་པ་མི་རུག་ག། སྐུལ་ལ་ཡོང་འདུག་ག་ཤོར་ར་མི་རུག་ག། ཏེ་ཚང་མ་གཟིགས་ཤེས་ཁག་ཅན་ཨིན་ནོག། འོ་ཏེ་དུས་པེ་ཀ་ང་ཏང་སྟབས་སྟོག་ག་རྒྱལ་ལ་ཅོ་ན་ཕྲུ་གུ་ལྡན་ལྡན་ཚུགས་པ་ཙ་པིག་ཞིག་ཁ་ཡལ་བོར་ན་ཅི་ཟེར་ན་ཨི་དུས་པེ་ཀ་ལོབས་ངན་པོ་ཚང་མ་ཨི་དུས་ལ་བུ་ཚ་གུན་ཧྲོན་ཅན་གྱུར་ར་ནོག། བུ་མོ་གུན་སྤེ་ར་ཆུང་ཆུང་ནི་ཀ་ངུ་བ་ནོག་ལེ། ཏེ་བོའི་མ་ཚད་པའི་ཡོངས་ཏེ་སྟིང་མོ་ནི་ཏེ་དུས་པེ་ཀ་བུ་མོ་གུན་ལ་མན་ཁན་ཅང་ཆ་ཉན་ན་ནོག། ཀ་ཟུག་ཀགས་པོ་ནོག། ཏེ་ནེ་ཨ་བ་མ་སེ་ཆུབ་ཀེ་བོཧོད་ཀུཆ་ཀར་ཏེ་ཧེ། ཅི་ཅ་ལག་ཅིག་སྦས་ཏེ་ཅོ་ན་ཏེ་བོ་ཧ་མེ་ཤ་རྒྱལ་ལ་ཡོང་བ་མ་ནོག། ཏེ་ན་ཙོགས་ལ་བུ་ཚ་གུན་ལ་ཧྲོན་ཅན་ཡོང་བ་ནོག་ལེ། ང་སྐུ་ཊར་རི་ཀ་ཆ་གོ་ཤེས་རག། ང་མོ་བཱའིལ་གོ་ཤེས་རག། ཏེ་བོ་ཟེར་པ་སང་ལེ་ཁོང་འཁོར་ར་ནོག་ལེ། འཁོར་ཅེས་སི་དུས་ཅོས་པ་སང་ཏེ་བོ་ཞིག་ག་སིག་རེཊ་ཅིག་འཐུང་བ་ཆ་ནོག། ཏེ་བོ་ཞིག་ག་ཆང་འཐུང་བ་ཆ་ནོག། ཏེ་ན་དུས་པེ་ཀ་ཝལ་ནེ་རེ་བལ་ཨེཇ་ཟེར་ནོག་ལེ། ཏེ་ཚོ་ལོབས་ངན་པོ་ཚང་མ་འོ་དུས་པེ་ཀ་གྱུར་ར་ནོག། ཨི་ཕ་རག་པེ་ན་མི་ཆེན་མོ་ཞིག་གྱུར་གྱུར་ལ་ཕྲུ་གུ་ན་ཕྲུ་གུ་ནེ་ཏེ་ན་པར་ཞིག་ཡོང་ང་ནོག། ཀ་བོའི་ནང་ལོ་9སྟིང་ནེ་ཀི་སི་ཀོ་ཡེ་ཧོ་སག་ཏ་ལོ་18ཚུགས་པ་ལེ། ཀ་བི་ཀ་བི་ཕྲུ་གུ་ཅིག་ཅིག་བསམ་པ་ཅན་ལོ་18དེ་ཀ་ཆ་ན་ཡང་ཕྲུ་གུ་ཅིག་ཅིག་ལོ་20 21ཡ་བ་ལ་ཆ་བ་ནོག། ཁག་ཅན་པོ་ཏེ་བོ་ནོག་ལེ། ཏེ་དུས་པེ་ཀ་ཉེ་རང་ངོ་ནེ་མ་ཅ་ར་མིག་ཅོས་ཏེ་གཟིགས་ཤེས་ལེ། ངའི་ཕྲུ་གུ་ཀ་ཟུག་གི་འདུག། ངས་དག་ས་ཏེ་བ་ཞུ་ཡ་ལེ། ཉེ་ཞ་བུ་མོ་མང་པོ་བཞུགས་ཏེ་འདུག་ལེ། ནང་ས་ལ་མཛད་ཅིག་ཕྲུ་གུན་ཀ་ཟུག་ཧྲལ་ཀྱང་མཛད་ཅིག། ཨ་བི་མེ་མེ་ཡོད་ན་མཉམ་པོ་ཇོའིནཊ་ཕེ་མི་ལི་ཡོད་ན་ ཨ་བི་མེ་མ་གུན་ལ་ལེ་ཉེ་རང་གུན་ཕྱག་ལས་ལ་སྐྱོད་ན་ལས་ཅོ་ཁན་ཡོད་ན། སྐྱོད་ད་ཨ་བི་མེ་མ་སྟ་ཙོག་ཅོ་ནོག་ལེ། ཁོང་ཡང་སྤར་ཚེ་ཅུ་བ་ནོག་ལེ། ཏེ་བ་ན་ཉམ་པོ་ཅ་ལག་སྟན་ན་ནོག་ཞིང་བིང་ཡ་འཁོར་ཏེ་ལེ་ཐ་ཏོ་ཐ་མ་ཁམ་པེ་ན་དུད་འགྲོ་གུན་ལའང་ཉམ་པོ་ཆ་ནོག་ཕྲུ་གུ་ལ་མ་བདེ་མོ་ཚོར་ར།